ଜୁହାର, ବିଏନ୍ ନ୍ୟୁଜ୍‌ରେ ସ୍ୱାଗତ। ଗତକାଲି ରାତି ପ୍ରାୟ 10:30ଟାରେ ବରଗଡ଼ ଜିଲ୍ଲାର ଗୁଟେ ବରଯାତ୍ରୀ ଗାଡ଼ି ଦୁର୍ଘଟଣାଗ୍ରସ୍ତ ହେଇଗଲା। ସେଥିରେ ତିନ୍ ଜଣ ପ୍ରାଣ ହରେଇ ଦେଲେ ତ ଅନ୍ୟ ସାତ ଜଣ ଗୁରୁତର ଅବସ୍ଥାରେ ହସ୍ପିଟାଲରେ ଭର୍ତ୍ତି ଅଛନ୍। ସୂଚନା ଅନୁସାରେ ବରଗଡ଼ କଟାପାଲିନୁ ବରଯାତ୍ରୀମାନେ ଛତିଶଗଡ଼ର ରାୟଗଡ଼କେ ଯାଇଥିଲେ। ବିହା ପରେ ବୋଲେରୋ ଗାଡ଼ିରେ କେତେ ଲୋକ୍ ଫେରୁଥିଲେ। ଛତିଶଗଡ଼ର ବରିଆ ପାଖେ ଗୁଟେ ଟ୍ରକ୍ ସାଙ୍ଗରେ ବୋଲେରୋର ମୁହାଁମୁହିଁ ଦୁର୍ଘଟଣା ହେଲା। ଘଟଣାସ୍ଥଳରେ ହିଁ ତିନ୍ ଜଣଙ୍କର ମୃତ୍ୟୁ ହେଇଗଲା। ଅନ୍ୟ ସାତ ଜଣକେ ରାୟଗଡ଼, ବୁର୍ଲା ଆଉ ବରଗଡ଼ର ଡାକ୍ତରଖାନାରେ ଭର୍ତ୍ତି କରାଯାଇଛେ। ମୃତକ ହେଲେ କଟାପାଲି ଗାଁର ସରଫ ବରେଇ, ଆମ୍ଭାବୋନା ଭୁକ୍ତାର କିଶନ ପଟେଲ ଆଉ ଛତିଶଗଡ଼ କୁଣ୍ଡାତରେଇର ବିକାଶ ମେହତା। ଫୁଲବାଣୀନୁ ଗୁଟେ ଅତି ନିର୍ମମ ଘଟଣାଟେ ଘଟିଛେ। ବାଲିଗୁଡ଼ା ଥାନା ଅନ୍ତର୍ଗତ କାମପଡ଼ାର ଜନେ ସାବତ ମା 9 ବଛରର ଝିର ଗାଲକେ ପାତି ମାରିକରି କାଟିଦେଲା। ଖବର ପାଇକରି ଚାଇଲ୍ଡ ଲାଇନ୍ ଟିମ୍ ପହଞ୍ଚିକରି ଝିକେ ଉଦ୍ଧାର କରି ତାର୍ ଇଲାଜ କରୁଛେ। ସୂଚନା ଅଛେ ଯେ କାମପଡ଼ାର ଦିଲୀପ ଦିଗାଲର ପହିଲା କନିଆର ମଲା ପରେ ସେ ପାର୍ବତୀ କହଁରକେ ବିହା ହେଲା। ପହିଲା କନିଆନୁ ଦିଲୀପର ଝନେ 9 ବଛରର ଝି ଅଛେ। ଗଲା କାଲି ପାର୍ବତୀର ପୁଅ ଗୁଟେ ପାତି ନେଇକରି ଖେଲୁଥିଲା। କିଛି ଦୁର୍ଘଟଣା ନାଇଁ ହେଉ କହିକରି ଝି ତାର୍ ହାତୁ ପାତି ଛଡ଼େଇକରି ତାର୍ ମା ପାର୍ବତୀକେ ଦଉଥିଲା। ସେତେବେଲେ ହଠାତ୍ ପୁଅ ଉଠି ପଡ଼ଲା ଆଉ ତାର୍ ଦେହେ ପାତି ବାଜିଗଲା। ଇଟା ଦେଖିକରି ପାର୍ବତୀ ବହୁତ ଜୋରରେ ରାଗଲା ଆଉର୍ ଝିର ହାତରେ ଥିବା ପାତି ଛଡ଼େଇକରି ଝିର ଗାଲକେ କାଟିଦେଲା। ଖବର ପାଇକରି ଚାଇଲ୍ଡ ଲାଇନ୍ ଟିମ୍ ଆସିକରି ଝିକେ ଉଦ୍ଧାର କଲା। ଘଟଣା ବାବଦ ବାଲିଗୁଡ଼ା ଥାନାରେ ଅଭିଯୋଗ କରାହେଇଛେ। ଝି ଏବେ ବନବାସୀ ସେବା ସମିତିରେ ରଖାଯାଇଛେ। ନିଜର କନ୍ୟାକେ ବଦନାମ କରବାର୍ ଲାଗି ଝନେ ଲୋକ୍ ତାହାକେ କଲଗର୍ଲର ପରିଚୟ ଦେଇକରି ଗିରଫ ହେବାର ଘଟଣାଟେ ଘଟିଛେ। କଳାହାଣ୍ଡି ଜିଲ୍ଲା କେସିଙ୍ଗାର ନିବାସୀ ଭଗବତ ପ୍ରସାଦ ମିଶ୍ର ତାଙ୍କର ସ୍ତ୍ରୀଙ୍କର ନାଁରେ ଫେସବୁକରେ ନକଲି ଆକାଉଣ୍ଟ ବନେଇକରି ସେଥିରେ ସ୍ତ୍ରୀର ଅଶ୍ଳୀଳ ଫଟୋ ଛାଡ଼ୁଥିଲେ। ଫେସବୁକରେ ସ୍ତ୍ରୀର ଫୋନ୍ ନମ୍ବର ବି ଦେଇଥିଲେ। ପରେ ତାଙ୍କର ସ୍ତ୍ରୀକେ ଲୋକମାନେ ଫୋନ୍ କରିକରି ନାନାଦି ହଇରାଣ କରୁଥିଲେ। ଲୋକମାନେ ମାଇଝିକେ ଝନେ ଖରାପ ସ୍ତ୍ରୀ ଭାବୁଥିଲେ। ତାଙ୍କେ ହେନ୍ତା ବଦନାମ କରବାର କାରଣ ଥିଲା ଭାଗବତଙ୍କର ଦ୍ୱିତୀୟ ବିହା। ଦ୍ୱିତୀୟ ବିହା ପରେ ଘରେ ସବୁବେଲେ ଗୋଲମାଲ ହଉଥିଲା। ଅତିଷ୍ଠ ହେଇକରି ଦ୍ୱିତୀୟ କନିଆ ଘର ଛାଡ଼ିକରି ତାଙ୍କର ବୁଆ ଘରକେ ଚାଲି ଯାଇଥିଲେ। ସେଥିରେ ରାଗିକରି ତାଙ୍କେ ବଦନାମ କରବା ଲାଗି ଭଗବତ ତାଙ୍କର ନାଁରେ ନକଲି ଫେସବୁକ୍ ଖୋଲିକରି ହେନ୍ତା ଘଟିଆ କାମ କଲେ। ଭାଗବତଙ୍କର ନାଁରେ ବ୍ରହ୍ମପୁରର ସାଇବର ଥାନାରେ ଅଭିଯୋଗ ହେଲା ପରେ ପୋଲିସ ତଦନ୍ତ କରିକରି ଭାଗବତକେ ଗିରଫ କରିଥିଲା। ଏହି ସୂଚନା ଦେଲେ ସାଇବର ଥାନାଧିକାରୀ କଳ୍ପନା କାଉରୀ। ଭାଗବତଙ୍କର ଜାମିନ ବିଲ୍ କୋର୍ଟ ନାମଞ୍ଜୁର କରିଛେ ଆଉ ତାଙ୍କେ ବିଚାର ବିଭାଗୀୟ ହାଜତକେ ପଠାଯାଇଛେ। ଖବର ଏତେ। ଆମର ଚ୍ୟାନେଲ ସବସ୍କ୍ରାଇବ କରୁନ୍, ସେୟାର କରୁନ୍ ଅର୍ ଦଉନ୍ ନିଜର ନିଜର ବହୁମୂଲ୍ୟ ମତାମତ। ଧନ୍ୟବାଦ।